ປາກົດຄັງນີ້ນະ ໂດຍສ່ວນຕົວຜົມແລ້ວ ຜົມວ່າເປັນປາໜັງທີ່ກິນລຳທີ່ສຸດລະ. ຊີ້ນກາ ໜັງການີ້ ຊີ້ນນີ້ແໜ້ນຄຶ ແລ້ວກໍໜັງນີ້ໜາເໝາະ. ຍິ່ງໃຫ້ເປັນຕົວໄຊເປັນ 5-6 ໂລຂຶ້ນໄປນີ້ນະ ໜັງມັນຈຶ່ງໜາ ເມົາໜັງໝູເນາະ ມັນຈຶ່ງໜາຄຶ. ໄປ ວັນນີ້ຜົມຈະປາມາໄປໃຫ້ກັບຕົ້ມສົ້ມປາກົດຄັງ. ກະກ່ອນອື່ນເລີຍນະ ໄປຕັ້ງໝໍ້ຂາງໃສ່ກະປິ ແລ້ວກະນີ້ຈະເປັນອີຫຍັງ ມະຂາມປຽກຄັບນະ ແລ້ວກະຈະໃສ່ຂ່າ ຈະໄຄ ໃບບະກິວນະ ລົງໄປຕົ້ມລະໄວ້ຫັ້ນ. ແລ້ວກະລະຫວ່າງທີ່ເຮົາລໍຄຽງລໍຫຍັງທີ່ເຮົາຕົ້ມລະໄວ້ຫັ້ນນະ ເຮົາກໍຈະມາຊອຍຜັກປ້ອມຕົ້ນຫອມລະໄວ້ໃຫ້ກຳຄັບເນາະ. ການຊອຍຜັກນີ້ນະ ວ່າຖ້າຊອຍຍ່ອຍລ້ຳເຫຼືອຄັບເນາະ ຊອຍໝາກຫຍາບໆເປາະເນາະ. ມາ ກຳນັ້ນກໍໄປໃຈພໍໝໍ້ທີ່ເຮົາຕົ້ມລະໄວ້ ໝູ່ກະປິ ໝູ່ມະຂາມປຽກ ໜ້າຈະໄໜລະລາຍກັນໝົດລະ. ຫຼັງຈາກນັ້ນຄືເຮົາໃສ່ຊີ້ນປາລົງໄປ ວັນນີ້ຜົມຈະໃຊ້ເປັນປາກົດຄັງຄັບເນາະ. ຫຼັງຈາກທີ່ໃສ່ຊີ້ນປາລົງໄປ ເຮົາສາມາດປຸງລົດໄດ້ເລີຍຄັບເນາະ. ກໍຈະໃສ່ເກືອ ຜົງປຸງລົດ ຊູລົດ ແລ້ວກໍພິກແດງກັບຫອມຕຽມນະ ຕຳສູນກັນເນາະ ລົງໄປແຕ່ວໃນໝໍ້ຂາງຫັ້ນໄດ້ເລີຍ. ສຸດທ້າຍກໍຈະເປັນບະເຂືອສົ້ມ ບະເຂືອເທດ ກັບຫອມແດງ ຫອມບົ່ວ ຈະເປັນຫອມແດງບໍ່ໄດ້ກໍໄດ້ ຫອມແຂກກໍໄດ້ ໄດ້ໝົດ. ແລ້ວກໍກ່ອນທີ່ຈະດັບແກັສປິດໄຟ ເຮົາກໍອຸ້ຍຜັກປ້ອມຕົ້ນຫອມ ໃບກະເພົາແດງໃຫ້ສັກຫຍຸ້ມ ເພີ່ມຄວາມຫອມມາໃຫ້ມັນໜ້ອຍ. ກໍລະຖ້າຄິດວ່າມັນຍັງບໍ່ເຜັດ ຍັງບໍ່ຊາບ ຫອມແຕງດັງງາດໆເຕຍ ເຮົາກໍຈະບີບພິກແຫ້ງທອດຕອຍກົ້ນໃຫ້ສັກສີ່ຫ້າໜ່ວຍ. ປະໂທ ກຳນັ້ນນະ ມັນຈຶ່ງແຕງດັງງາດໆເດີນະ ມັນຈຶ່ງຫອມພິກແຫ້ງຄຶ. ເນຍ ເສັດລຽບຮ້ອຍແລ້ວ ປາດ ຕົ້ມສົ້ມປາກົດຄັງຂອງເຮົານີ້ ໜ້າຕາມັນຕ້ອງຈະນີ້ຄັບເນີ. ກັນວ່າຕັກໃສ່ຖ້ວຍໃສ່ຈານເສັດລຽບຮ້ອຍ ກໍບິດພິກແຫ້ງທອດຢອງໜ້າໃຫ້ໜ້ອຍ. ແລ້ວກໍກ່ອນທີ່ຈະກິນຈະຫຍັງນີ້ນະ ຖ້າມັນສົ້ມບໍ່ພໍເຕຍ ກໍບີບມະນາວໃສ່ສັກສອງກີບຊະ. ກຳນັ້ນມັນຈຶ່ງ ປະໂທ ສົ້ມປາກເນາະ. ວ່າແລ້ວກໍເອົາໃຫ້ໜ້ອຍບໍ່ອັນເນາະ ພໍໃຫ້ໄດ້ໄລ່ລຽດໄລ່ລົມ ເປີດຕ້ອນຮັບລົດຊາດໃຫ້ໜ້ອຍກະ. ມາ ສັກໂບກຊະເລີຍຄັບຜົມ ມັນຈຶ່ງເໝາະກັບຍາມແລງຈະນີ້ແທ້. ກັນວ່າໄດ້ໃຫ້ສັກໂບກນີ້ ມັນຈຶ່ງໃຈຈື່ນໃຈບານ. ລອງແປງພໍຄັບເນີ ຕົ້ມສົ້ມປາກົດຄັງ.